ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་འཇིགས་མེད་དབྱངས་ཅན། གོ་མེ་ཀ་དེ་རིང་གནས་ཚུལ་ཁག་ཆེ་ཀུན། ལ་དྭགས་ལ་ཞིང་ཆེན་དང་འབྲེལ་ཏེ་གླེ་རྫོང་ངི་སྲིད་དང་ཆོས་ཚོགས་སི་ཚོགས་པ་ཀུན་ནི་སྤ་སྤེ་ཞིག་ག་ཚང་མ་བློ་མཐུན་སོང་སྟེ་གནང་བ་སལ་ཏོག། ཀར་གིལ་རྫོང་ང་ཡུལ་ལི་ལྡ་ནེ་ཆུའི་འབྱུང་གནས་སི་གསོལ་རས་གསུམ་ཐོབ་སྟེ་ནོག། ཡང་སེག་མོ་ལི་ནང་ང་ལོ་གཅིག་ནེ་ཕར་ལ་དམག་མདའ་ནེ་སློབ་སྦྱོང་སལ་ལིན་ཡོད་མཁན་པོ་དེ་རིང་དང་ཐོན་ཏོག། ཀ་ས་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། ལ་དྭགས་ནང་པའི་ཚོགས་སྡེ་ཁྲི་པ་ཚེ་དབང་འཕྲིན་ལས་སི་དབུ་སྐྱོང་ངི་ནང་ང་དེ་རིང་ཚོགས་པ་རྩ་ཅན་ཅིག་ཚོགས་ས་མཛད་དེ་ལ་དྭགས་ཡུལ་ལྗོངས་སི་ཞིང་ཆེན་ནི་ཕིའ་ལ་སིར་ཧྲུལ་ཅེས་ཅན་ཀུན་ནི་སྐོར་ལ་གྲོས་བསྡུར་མཛད་ཏོག། ཚོགས་པའི་ནང་ང་ལ་དྭགས་ཡོངས་སི་དགོན་པ་ཚོགས་འདུ། ཨན་ཇུ་མན་ཨི་མཱ་མིཡ། ཨན་ཇུ་མན་མོ་ཨིན་ኡལ་ཨིས་ལམ། ཁྲིས་ཅན་ཀོ་མིའུ་ནི་ཊི་ལ་དྭགས་རང་སྐྱོང་ཚོགས་པའི་འཛིན་སྐྱོང་། BJP། ཨིན་ཌི་ཡན་ནེ་ཤ་ནལ་ཀོང་རེས། ནེ་ཤ་ནལ་ཀོན་ཕ་རེནས། PDP། སར་པན་ཆ་ཀོ་ཨོར་ཌི་ནེ་ཤན་ཀོ་མི་ཊི་ཁྲི་པ། མུ་ནི་སི་པལ་ཀོ་མི་ཊི་ཁྲི་པ་གཞོན་པ་དང་ལ་དྭགས་རང་སྐྱོང་ཚོགས་པའི་མི་མཐུན་པའི་སྡེ་དབུ་སྐྱོང་ཀུན་ཐུགས་ས་མཛད་ཏོག། འི་ཚོགས་པ་བོ་ལ་དྭགས་རང་སྐྱོང་ཚོགས་པའི་སྐུལ་མའི་ཀ་ཚོགས་ཏེ་ནོག། འི་ཚོགས་པའི་ནང་ང་ལ་དྭགས་ལ་ཞིང་ཆེན་ནི་སྐོར་ལ་གྲོས་བསྡུར་རྒྱས་པ་སོང་སྟེ་སྟིང་ནེ་སྤ་སྤེ་ཞིག་ག་ཚང་མ་བློ་མཐུན་སོང་སྟེ་གནང་བ་སལ་ཏོག། འི་སྤ་སྤེ་ནང་ང་ཞིང་ཆེན་ནི་ཚད་དེ་བཞག་སྟེ་ལ་དྭགས་རང་སྐྱོང་ཚོགས་པ་སྣང་ཆུང་ཆ་མ་དགོས་ཡང་ཚིར་ཀ་ལྡེ་མའི་ཕིའ་ལ་དྭགས་རང་སྐྱོང་ཚོགས་པའི་ CEO འི་གོ་ས་ཀ་མི་ཤི་ནར་སེ་ཀེ་ཊི་རི་ཚད་དེ་དཔོན་པོ་སྐོ་ཅེས་ལ་འདོད་དོན་ཅོ་མཛད་ཏོག། ཨིན་ན་ཚོགས་ལ་ཞིང་ཆེན་ནི་ཚད་པོ་དོན་དག་ཅན་ཅིག་གྱུར་བཅུག་ཅེས་སི་ཕིའ་རྫོང་ངི་ནང་ང་ཌའི་རེག་ཊོ་རེཊ་ལས་ཁུངས་ཀུན་ནི་ནང་ང་ལས་བྱེད་པ་ཆ་ཚང་ཡོང་ཅེས་དང་ལ་དྭགས་པ་གནང་བ་སྐྱར་ཏེ་སལ་ཅེས་ལ་འདོད་དོན་ཅོ་མཛད་ཏོག། ཨིན་ན་ཚོགས་པའི་ནང་ང་ལེ་ཇིས་ལེ་ཅར་དང་མཉམ་པོ་ UT འདོད་དོན་པོ་ཆད་མེད་ལ་ཅོས་ཏེ་ལ་དྭགས་པ་མི་མང་ཀུན་ནི་རེ་འདོད་དང་ཆེ་བ་བརྟན་པོ་བོར་ཅེས་ལ་འདོད་དོན་ཅོ་མཛད་ཏོག། གསར་སྤེལ་ཡི་གེ་ནང་བཞིན་གླེ་ཡ་ཧེཌ་ཀོ་ཊར་སྔོན་ལ་ཅོས་ཏེ་ཡོད་མཁན་པོ་ཡང་སྐྱར་ཞིབ་ཅོ་ཅེས་པོ་སྐྱོ་མོ་སྔོན་ཅོ་མཛད་ཏོག། སེག་མོ་ལེ་གཙོ་གནས་སི་ཀ་ལོ་གཞོན་ཙོགས་ལ་སློབ་སྦྱོང་བཏང་ཡོད་མཁན་པོ་དེ་རིང་དང་ཐོན་ཏོག། དེ་རིང་སྟིང་མཇུག་གི་མཛད་སྒོའི་སྐབས་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་ཏོག། སྟོན་པོ་རང་ཐག་གི་ཀ་ཏེ་ན་ལེ་རང་ཐག་ཞུ་ནོག་པ། ང་ཏང་eco-friend mill technology of Ladakh ཞུས་ཏེ། ཏེ་བོའི་ཀ་ངས་པྲེ་ཛེན་ཊེ་ཤན་ནང་ཅོས་ཏེ་ངའི་ཏུ་ར། ཏེ་བོའི་ཀ་ནེ་ང་ཏི་བསམ་པ་བཏང་ཅེས་པོའང་ང་ཏང་ལྟ་བའི་ཐོག་ནེ་མ་རྒྱ་ཆེན་མོ་ཆ། ཡང་ཅ་ལག་ཅིག་ཅིག་ངས་ཁག་ཅན་ཅོས་ཏེ་དེ་རིང་ཀ་ཞལ་འཛོམས་སྐྱོད་ཀ་ནེ་གཞོན་ནུ་ཀུན་ལ་ངས་དམིགས་བསལ་ལ་ཏེ་བོ་ཞུ་ཡིན། ཅིག་ད་ང་རང་གཞོན་ནུ་ཡིན་པའི་ཆ་ནེ་ལ་དྭགས་སི་མི་མང་སི་དེ་རིང་མ་ལས་འགན་ཆེན་མོ་ཞིག་གི་ཀ་དེ་རིང་ང་བོར་ཏེ་ནོག། ཏེ་བོའི་ཀ་ནེ་ང་དུས་རྒྱུན་དུ་གཞོན་ནུ་ཀུན་ནང་ཐུག་ཟ་ནེ་ངས་ཏེ་ན་སྤེ་ར་ཅིག་ཅིག་པོ་ཁག་ཅན་ཅོས་ཏེ་ཞུ་ཡ། ང་ནང་འདྲ་འདྲ་མཉམ་མཉམ་མི་གཞོན་ནུ་ཁྲོད་པ་མ་མང་པོ་ཞིག་ཡང་ཡོད་ཀྱག། ཨིན་ན་ང་ཏང་ལས་འགན་མ་ནེ་ཁུར་རེ་མེད་ཧ་ལེ། ང་ཏང་གཞོན་ནུ་ཨིན་མཁན་པོ་ལོའི་ཐོག་ནེ་ལོ་ཆུང་ངུན་ཨིན་མཁན་པོའི་ཐོག་ནེ་ང་ཏང་གཞོན་ནུ་ཞུ་ཉན་ཅེས་མི་རུག། SNM སྨན་ཁང་ནང་ང་ཌའི་ལི་སིས་སི་ཞབས་ཏོག་འགོ་འཛུགས་སོང་སྟེ་ནོག། འི་ཞབས་ཏོག་འགོ་འཛུགས་ཆ་ཅེས་པའི་བཞག་སྟེ་ཁལ་མའི་ནད་པ་ཀུན་ལ་གླེ་ནེ་ཕི་ལོག་ག་ཆ་དགོས་མེད་པ་ཕན་ཐོགས་ཆེན་མོ་ལེབ་ཨིན་ན་ནོག། ཀ་ས་ངའི་མིང་ང་ཚེ་རིང་བསོད་ནམས་ཨིན་ལེ། ཏེ་ནེ་ང་ཕར་མ་སིསྟ་ཨིན། ཏེ་ནེ་ང་ཞ་སི་རི་ན་གར་རི་ SMHS ཧོས་པི་ཊལ་ལ་ཟླ་གསུམ་མི་ཊྲེ་ནིང་ཅོས་སེ་ཏེ་ནེ་ང་ཞ་ལོགས་སེ་ཡོངས་པིན་ཌའི་ལི་སིས་སི་ལེ། ཏེ་ནེ་ཨིན་ནའང་ང་ཞ་ཊིམ་མེམ་བར་མི་ཟླ་དྲུག་ཡོད་པིན། ཀ་བོའི་ནང་ཕི་ཟི་ཤན་ཅིག་མེ་ཌི་ཀལ་ཨོ་ཕི་སར་ཅིག་ཕར་མ་སིསྟ་ཅིག་ནར་སིས་གཉིས་ནང་ཡང་ལེ་བོ་ར་ཊོ་རི་ཊེག་ནི་ཤན་ཏེ་ནེ་ང་ཞ་དྲུག་གི་ཊྲེ་ནིང་ཅོས་སེ་ཏེ་ནེ་དེ་རིང་མ་ན་ང་ཏང་ཐད་པའི་སྤེ་ར་ཏེ་བོ་ནོག། ཏེ་ནེ་ཙམ་ཞིག་ནད་པ་འི་ཀ་ལེ་ཡོད་ནང་ཏེ་ནེ་ང་ཏང་ཌའི་ལི་སིས་སི་ཞབས་ཏོག་འི་ཀ་ཕུལ་ཉན་ནེ་ནོག། འི་སྐོར་ལ་ཁལ་མའི་ནད་པ་ཞིག་གི་ཟུག་མོལ་ལ་མཛད། ངའི་མོ་ཧམ་མད་བ་ཀིར་ཟེར་ཞིག་ནི་ང་ཆུ་ཆེད་པིན་ཀ་ས། ངའི་ཅར་མི་ན་ཕར་ལྡི་ལི་ཏུ་སེ་པིན་ནི། ལྡི་ལི་ཌའི་ལི་སིས་ཆེད། དེ་རིང་ཞག་ཅིག་ང་འི་ཀ་ཌའི་ལི་སིས་ཆེད་ཀ་རུ་ལེ་དོ་ང་འི་བྲོཌ་ཀཱསྟ་ཊིང་ཆེད་པིན་ང་ཊི་ཝི་ཀ་རི་ལིས་ཆེད། ཏེ་ནེ་ཡ་ཀ་ན་ང་འི་ཀ་ལྡི་ལི་ནེ་ང་ལེ་ཡང་སོང་སྤིན་ནི། འི་ཀ་ཕེ་སི་ལི་ཊིས་མ་ཡ་ལ་ཏུ་ལྡི་ལི་མ་བོཧུད་པ་རེ་ཤ་ནི་མང་པོ་འདུག། ཙམ་ཞིག་ང་ཏང་ལ་དྭགས་པ་ཟེར་ལྡི་ལི་སྐྱོད་དེ་ཡོད་ན་སུ་ཨིན་ན་ཨ་རུ་མ་བཞུགས་ས་འི་རུ་སྐྱོད་ན་ཁོང་ནི་ཕི་ཡ་ཕ་ཡི་ད་རྒྱལ་ལེ། དེ་རིང་དག་ས་ང་ཁ་སི་ལ་དྭགས་ཨིན་ཅེས་པེ་ཅེས་ཏེ་ང་ཊི་ཝི་ཀ་བྲོཌ་ཀཱསྟ་ཊིང་ཅེས་པེ་ཀ་པ་ལྡི་ལི་བུད་ཀུ་ང་ཨིན་ནེ་ཀ་ཐོང་ཀི་ལེ་ཡང་ད་ཌའི་ལི་སིས་བིང་ཅིག་འདུག་ཟེར་ཁན་པོ་ན། ཏེ་ནེ་ང་ཅར་མི་ནི་སྟིང་ན་ང་ཌའི་ལི་སིས་ཅོ་ལེ་ཀ་ང་ལྡི་ལི་ཡོང་ཟེར་ནེ་ཀ་ས་མ་ཕ་རི་ཚང་མའི་ཕི་ཡ་མ་ཕ་ཡི་ད་རྒྱལ་ལ་དེ་མ་དྲག་པོ་དེ་ན་དེ་ཅེ། ཨ་ལེ། ལ་དྭགས་རང་སྐྱོང་ཚོགས་པའི་མི་གྲངས་ཉུང་ནས་སྐོར་རེ་འཛིན་སྐྱོང་མུམ་ཏཱཛ་ཧུ་སེན་ནེ་NHPC ཅིཕ་ཨིན་ཇི་ནི་ཡར་དང་གློག་ཤུགས་ལས་ཁུངས་སི་ཨེག་ཛི་ཀིའུ་ཊིབ་ཨིན་ཇི་ནི་ཡར་གུན་ལ་ཧ་ཛི་རད་ཧྥ་ཏེ་མ་ཟ་རའི་གཏམ་ཞག་རྩིས་སྐབས་མི་མང་གུན་ལ་གློག་ཤུགས་ཆད་མེད་ལ་བཏང་ཅེས་ལ་ཞུ་བ་ཕུལ་ལ་མཛད་འདུག། ཡུལ་ལི་ལྡ་ནེ་ཆུའི་འབྱུང་གནས་སི་གསོལ་རས་2018དེ་ནང་ང་ཀར་གིལ་རྫོང་ངར་གསོལ་རས་གསུམ་ཐོབ་སྟེ་ནོག། ནིའུ་ལྡི་ལི་ནང་ང་གྲ་སྒྲིག་མཛད་མཁན་ནི་གཙོ་གཞུང་ངི་ཆུའི་འབྱུང་གནས་དང་གཙང་པོ་ཡར་རྒྱས་སི་ལོན་ཁུངས་སི་ཕྱོགས་ནས་མཛད་མཁན་ནི་མཛད་སྒོའི་སྐབས་ཨི་ལོན་ཁུངས་སི་བློན་པོ་ནི་ཏིན་གཌ་ཀ་རི་གསོལ་རས་གུན་བགོས་ཏེ་སལ་ལ་མཛད། ཡུལ་ལི་བྱང་ཕྱོགས་སི་ཡུལ་ལྗོངས་གུན་ནི་ནང་ང་ཆུའི་འབྱུང་གནས་འགོ་འཛུགས་ཅོ་ཅེས་སི་ཁག་གི་ནང་ང་ཀར་གིལ་རྫོང་ངར་རྫོང་རྒྱལ་ཤོས་སི་གསོལ་རས་དང་པོ་ཐོབ་སྟེ་ནོག། འོ་ན་ཙོགས་ལ་སའི་ཡོག་གི་ཆུ་གསོ་ཅེས་སི་ཁག་གི་ནང་ང་ཡུལ་ལི་བྱང་ཕྱོགས་སི་ལྗོངས་སི་ནང་ང་གསོལ་རས་ཨང་གཉིས་པ་ཐོབ་སྟེ་ནོག། ཨི་གསོལ་རས་གུན་ཀར་གིལ་གཞུང་སི་གྲ་སྒྲིག་པའི་ཚབ་མཛད་དེ་ཨ་སིས་ཊེནཊ་ཀ་མི་ཤི་ནར་ཨིམ་ཏི་ཡཱཛ་ཀ་ཆོས་ཨི་གསོལ་རས་གུན་བསྣམས་ཏེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་གཞོན་པ་རྒྱལ་པོའི་དབང་རྒྱལ་ལི་དབུ་སྐྱོང་ནང་ང་ཐུགས་བདེ་ཞིག་ཀ་ཁྲ་ཁམས་སྡེ་འཛིན་སྐྱོང་ཚེ་རིང་གཙང་གྲུབ་དང་རྒྱ་གར་རི་སྤྱི་འཐུས་རིག་འཛིན་ལྷུན་གྲུབ་གུན་དེ་རིང་འཇམ་མི་ནང་ང་སྐོར་ཡང་སི་དྲུང་ཡིག་རིག་འཛིན་བསམ་འཕེལ་དང་ཐུག་ག་མཛད་དེ་ནུབ་ར་ཌེ་ཝེ་ལོབ་མེནཊ་ཨོ་ཐོ་རི་ཊི་ནང་ང་གོ་གནས་ཕིང་ཅེས་དང་ནུབ་རའི་ནང་ང་ཡོད་མཁན་ནི་གནམ་གྲུ་ཐང་ཨུ་ཌན་འཆར་གཞི་ནང་ལོགས་ཀ་ཆུ་བཅུག་ཅེས་ལ་དོ་དོན་ཅོ་མཛད་ཏོག། ཨི་ན་ཏུས་ལ་འགོ་སྐྱོང་གུན་ནི་ལེ་རྫོང་ངི་ནང་ང་སྐོར་ཡང་དང་འབྲེལ་ཏེ་དོན་ཚན་གུན་ནི་སྐོར་ལའང་གྲོས་བསྡུར་མཛད་ཏོག། ཨི་ན་ཙོགས་ལ་འགོ་སྐྱོང་གུན་ནི་ཐུགས་བདེ་R&B ཀ་མི་ཤི་ནར་སེ་ཀེ་ཊ་རི་དང་ཐུག་ག་མཛད་དེ་ཤ་ཚེ་བྲག་ནག་གི་ཟམ་པ་དང་ཨུད་མ་རུའི་ཟམ་པ་གུན་ལིང་བི་ཤིང་འཆར་གཞི་ནང་ང་ཆུ་བཅུག་ཅེས་ལ་དོ་དོན་ཅོ་མཛད་ཏོག། རཏྣ་ཤྲི་བདེ་དོན་ཚོགས་པའི་གྲ་སྒྲིག་སི་ཀ་ལེ་ཇོ་བོའི་གཙུག་ལག་ཁང་ངི་ནང་ང་སྔོན་ནི་ཞག་ལྔ་ནི་ཕར་ལ་སྐྱབས་རྗེ་བ་ཀུ་ལ་རང་གྲོལ་ཉི་མ་རིན་པོ་ཆེ་དབུ་བཞུགས་སི་ནང་ང་སངས་རྒྱས་ཚེ་དཔག་མེད་དི་གཟུངས་སྔགས་བསགས་སྒྲུབ་མཛད་དེ་ཡོད་མཁན་པོ་དེ་རིང་དང་ཐོན་ཏེ་ནོག། ཡང་དེ་རིང་སྟིང་མཇུག་གི་ཞག་ག་མ་གཅིག་སྒྲུབ་རྒྱལ་མའི་སྒོ་ནས་ཚེ་དབང་ཟབ་མོ་སལ་ལ་མཛད་ཏོག། ཚེ་དབང་ཞུ་ཅེས་ལ་དད་ལྡན་པ་མང་པོ་ཞིག་ཞལ་འཛོམས་སྐྱོད་དེ་ཡོད་པིན། སངས་རྒྱས་ཚེ་དཔག་མེད་དི་སྐུ་སྒོམ་མ་མཛད་ཅེས་ཨིན་ནོག། ཏེ་ནེ་དབང་བསྐུར་མཁན་པོའང་སངས་རྒྱས་ཚེ་དཔག་མེད་དི་སྐུ་སྒོམ་མ་མཛད་དེ་ནང་། ཏེ་ནེ་དབང་བསྐུར་བའི་ཆེད་དུ་འདི་རྗེས་ཟློས་མཛོད། ཨོཾ་བཛྲ་ཨཱ་ཡུ་ཀེ་ས་ར་ཧ་ཤ་ར་རི་ཀ་ར་རི་ཧཱུྃ་ཕཊ། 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 བླ་མ་དང་གཏོར་མ་གསེར་དཔག་མེད་དུ་གསལ་བའི་ཐུགས་ཀའི་ས་བོན་ལས་འོད་ཟེར་འཕྲོས་པས། ཕྱིའི་འབྱུང་བ་ཆེན་པོ་ས་ཆུ་མེ་རླུང་ནམ་མཁའི་ཁམས་ཀྱི་སྲ་བརྟན་གཤེར་སྲེག་གཡོ་བའི་སྟོང་པའི་རང་བཞིན་གྱི་བཅུད་དང་ནུས་པ་ཐམས་ཅད་འོད་ཟེར་དཀར་དམར་ལྗང་མཐིང་གའི་རྣམ་པར་བསྡུས། གཏོར་མ་ཚེ་དཔག་མེད་དུ་གསལ་བའི་ཕྱག་གི་བུམ་པར་བཀུག། བུམ་པ་གང་ཞིང་བླུད་པ་ས་བདུད་རྩི་སློབ་མ་ཚེ་དཔག་མེད་དུ་གསལ་བའི་སྤྱི་བོའི། ཆུ་ཤུལ་ལི་སྤྱི་འཐུས་དཀོན་མཆོག་བསྟན་འཛིན་རྫོང་དཔོན་ཨབ་ནི་ལ་བ་ས་དང་ཐུག་ག་མཛད་དེ་ཁོང་ངི་ས་གནས་སི་སྒམ་ཡུལ་ཆུ་ཤུལ་དཀར་རྒྱམ་མན་སྤང་གོང་ཨེ་དང་བི་གུན་ནི་ནང་ང་ངེ་ཐུབ་པའི་ཁ་ཚ་ནེ་བཞེས་ཏེ་ར་ལུག་གུན་ལ་རྩ་ཆག་གི་སྐལ་ལ་ཐོང་ཡོད་མཁན་ནི་སྐོར་ལ་ཤད་ད་མཛད་ཏོག། ཁོང་ངི་རྫོང་དཔོན་ལ་ཙམ་ཡང་མགྱོགས་པ་ཨི་སྒམ་ཡུལ་གུན་ནི་ཕིའ་རྩ་ཆག་སྐལ་ཅེས་ལ་དོ་དོན་ཅོ་མཛད་ཏོག། འོ་ན་ཏུས་ལ་ཤད་ད་མཛད་མཁན་ནང་བཞིན་རྒྱ་ལམ་གུན་ནི་ཀ་ནེ་ཁ་འཐེན་ཅེས་སི་སྐྱེལ་འདྲེན་ནི་ཚིར་ཀ་མགྱོགས་པ་ལ་ཚིར་རི་ནང་ང་ཁྱོང་ཅེས་ལ་ཀ་མི་ཊི་ཞིག་རྫོང་དཔོན་ནི་ཚུགས་ཀ་མཛད་དེ་ནོག། ཡང་དག་ས་ཨི་ཀ་མི་ཊི་དུར་བུག་ཡུལ་ལྗོངས་སི་ནང་ང་ཆག་གི་ཕིའ་ནས་ལེན་ནི་ནང་ཨིན་ནོག། ཕྱོགས་གཞན་ཞིག་ནེ་སྤྱི་འཐུས་སི་ཧི་མང་གི་ཅིཕ་ཨིན་ཇི་ནི་ཡར་ནི་ཏིན་ཀེ་ཤར་མ་དང་ཐུག་སྟེ་སྐྱེལ་འདྲེན་ནི་ཊྲག་གུན་མགྱོགས་པ་ཕུད་ཅུག་ཅེས་ལ་ཅང་ལེ་ཀ་ནེ་ཁ་འཐེན་ཅེས་ལ་ཞུ་བ་ཕུལ་ཏོག། ཡང་ཅིཕ་ཨིན་ཇི་ནི་ཡར་རི་ཤད་ད་མཛད་མཁན་ནང་བཞིན་རྒྱ་ལམ་མི་ཀ་ནེ་ཁ་འཐེན་ཅེས་ལ་ཌོ་ཟར་བདུན་སྐོས་ཏེ་ཡོད་དེ་ནོག། ཨིན་ནའང་ཁ་རུ་དེ་བཞེས་ཏེ་ཁ་འཐེན་ཅེས་སི་ནང་ང་སྐྱེལ་འདྲེན་ནི་ཚིར་ཀ་ལྡེ་མོ་མགྱོགས་པ་ཞིག་མི་ཉན་ནོག་མོལ་ཏེ་ཁོང་ངི་བློ་ཁེལ་སལ་ལ་མཛད་ཏོག། འོ་ན་ཏུས་ལ་སྤྱི་འཐུས་སི་ཆུ་ཤུལ་ལི་མི་མང་གུན་ལ་རྩ་ཆག་གི་རོགས་རམ་གུན་དང་པོའི་ཀ་ལེབ་ཅུག་གིན་མོལ་ཏེ་བློ་ཁེལ་སལ་ལ་མཛད་ཏོག། ནུབ་རའི་ནང་ང་ནང་པའི་ཚོགས་འདུ་ནུབ་རའི་ཕྱོགས་ནེ་ཞི་བའི་ཁྲོམ་སྐོར་ཞིག་ཕིང་ང་མཛད་ཏོག། འོ་ཏུས་རྒྱལ་ཁབ་བི་ག་བར་ནར་རི་མཚན་ནི་ཀ་དྲན་སྐུལ་ལི་ཡི་གེ་ཞིག་ཕུལ་ལ་མཛད་དེ་ནུབ་རའི་འདོད་དོན་གུན་བོར་ར་མཛད་ཏོག། ཕྲུ་གུ་མང་པོ་ཞིག་སྐྱེས་ཀྱག་ཡིན་ཀྱང་ཤི་ས་ལེ་ཀྱག་ཨ་ན་སོང་ཀན་མེད་ཀན་ཡིན་ཀྱང་དེ་ང་ཏང་དེ་ཚང་མ་འདྲ་ས་ཐུབ་པ་མང་པོ་ཞིག་གོ་ཆོད་ཀྱང་ཡིན་ནོག་མང་པོ་ཞིག་མ་ཆོད་རང་ཡིན་ནོག་མང་པོ་ཞིག་ཐུག་ཡིན་ནོག་ཟེར་ནོག་ད་ནི་དེ་ང་ཏང་པ་ཏི་ཚང་མ་གཅིག་གི་མེད་ས་དེ་ང་ཏང་ཨེ་ཆེ་ནས་མེད་ས་ཚིག་ཀ་རྣམ་རྒྱལ་དང་ག་དེ་ཀ་རྣམ་རྒྱལ་གྱི་སོགས་ཀྱི་ཉེ་རང་པ་ཤིང་ལ་ཡང་ན་ཉི་མ་ཀ་རྒྱ་ཞིག་གི་ད་ལྟ་ཁོ་ཡོང་གི་ཡིན་ན་ནི་རིག་པའི་སྟོན་གྱི་རྒྱ་མོ་ཞིག་ཟེར་ས་ཡིན་ན་ཉེ་རང་གཅིག་ཀྱང་ཡིན་ཟེར་ཁོང་ཚོ་རྒྱ་མོ་འགྲོ་ཚོད་ལོ། དེ་ན་ཚོ་ང་ཏང་ཡིན་ཤིང་དེ་ས་ལ་ང་ཏང་ཡིན་ཤིང་གི་ང་ཏང་སྲིད་ཀྱི་ཚོགས་པ་ང་ཏང་ཚང་མ་ཞུ་བ་ཕུལ་ཏེ་དེ་ནས་ཕུལ་ཏེ་ང་ཡིན་ཁོང་ལ་རྒྱ་ལ་སྐྱོན་གྱི་འདུག་བདག་སོང་ཡང་ཐིམ་དང་ཡང་ད་དུང་ཡིན་ན་སྐྱོན་ན་ཨ་ལ་ང་ཡང་ཧོ་སྟེ་ལ་རེ་ང་ཏང་ཤེས་ཀྱི་ཡོད་མ་ཤེས་ག། ཕེ་སྒམ་ཡུལ་ལི་ནང་ང་དེ་རིང་ནེ་ཕར་ལ་ཞག་10འི་རིང་སེ་སྦྱོང་བརྡར་ཞིག་དགེ་རྒན་གུན་ནི་ཕི་ཡ་གྲ་སྒྲིག་མཛད་དེ་གནང་ནོག། ཨེག་ཤན་ལ་དྭགས་སི་གྲ་སྒྲིག་གི་ཀ་འི་སྦྱོང་བརྡར་རི་ནང་ང་རང་སྐྱོང་ཚོགས་པའི་སྤེ་སར་སློབ་གྲྭ་དང་སྒེར་རི་སློབ་གྲྭ་གུན་ནི་དགེ་རྒན་40ཞིག་གི་ཁག་ལེན་ནི་ཅིག་བཏང་ནོག། འི་སྦྱོང་བརྡར་རི་ནང་ང་ཡོན་ཏན་ལས་ཁུངས་སི་མཁས་པ་གུན་ནི་སྦྱོང་བརྡར་སལ་ལེ་གནང་ནོག། སྦྱོང་བརྡར་རི་ནང་ང་ཁག་ལེན་མཁན་གུན་ལ་ཡུལ་ལི་འགོ་པ་ཚེ་རིང་དངོས་གྲུབ་བི་དགའ་བསུ་ཞུ་མཛད་དོག། ཨིན་ན་ཏུས་ལ་མངའ་སྡེ་དབུས་སྐྱོང་ཚེ་དབྱངས་ནོར་བུའི་སྦྱོང་བརྡར་རི་སྐོར་ལ་ཤད་ད་མཛད་དེ་ཅིག། མར་ཤེལ་ཟེ་ཚེས་6ཚུགས་པ་འི་སྦྱོང་བརྡར་བོ་ཕེ་སྙེ་མོ་དང་སྤི་ཏུག་དགོན་ནི་ནང་ང་བཏང་ཅེས་ཨིན་མཁན་ནི་སྐོར་ལ་ཤད་ད་མཛད་དོག། ལྕེམ་དྲེ་ཐེག་མཆོག་དགོན་པའི་ཕྱག་བཟོ་ཟུར་པ་སྐུ་གཤེགས་ངག་དབང་ཆོས་འཕེལ་ལི་སྐུ་རུས་ལེ་ཡ་ལེབ་བ་མཛད་ད་ཅིག། བཀའ་བརྒྱུད་ཚོགས་པ་ལིང་ཤེད་དྲུག་ལ་དང་ཕུ་ལག་གུན་ནི་ཁྲི་པ་གུན་དང་འཐུས་མི་གུན་ནི་དགའ་བསུ་ཞུ་མཛད་དོག། འི་ཏུས་ལྕེམ་དྲེ་དགོན་པའི་དགེ་འདུན་ལིང་ཤེད་དྲུག་ལ་དང་ལྕེམ་དྲེ་འགོ་པ་གུན་དང་སྤྱི་ཚོགས་ཕན་བདེ་ཚོགས་པའི་ཁྲི་པ་དང་འཐུས་མི་གུན་ཐུག་མཛད་དོག། ཀར་གིལ་ལི་ནང་ང་གླུ་དབྱངས་སི་སྒྲིག་རིམ་ཞིག་ཤེས་རིག་ལས་སྡེ་ཀར་གིལ་ལི་ཕྱོགས་ནེ་གྲ་སྒྲིག་ཞུ་མཛད་དོག། སྟིང་མཇུག་པའི་ཀ་གནས་ཚུལ་ཁག་ཆེ་གུན་ཡང་ལན་ཅིག། ལ་དྭགས་ལ་ཞིང་ཆེན་དང་འབྲེལ་ཏེ་གླེ་རྫོང་ངི་སྲིད་དང་ཆོས་ཚོགས་སི་ཚོགས་པ་གུན་ནི་སྤ་སྤེ་ཞིག་ག་ཚང་མ་བློ་མཐུན་སོང་སྟེ་གནང་བ་སལ་ཏོག། ཀར་གིལ་རྫོང་ང་ཡུལ་ལས་ལྡན་ནི་ཆུའི་འབྱུང་གནས་སི་གསོལ་རས་གསུམ་ཐོབ་སྟེ་ནོག། ཡང་སེག་མོ་ལི་ནང་ང་ལོ་1 ནེ་ཕར་ལ་མག་དན་ནི་སློབ་སྦྱོང་སལ་ལེ་ཡོད་མཁན་བོ་དེ་རིང་དང་ཐོན་ཏོག། ཨིན་ནའང་དང་མཉམ་པོ་དེ་རིང་གནས་ཚུལ་ཐོན། ཇུ་ལེ།